पर्व माँ काली पूजा सिंहपुर व्यवसायी संघ आनुकूल्य कार्तिक पंचुक मध्य ये जो यात्रा महोत्सव यात्रा मंच उपस्थित थी समस्त दर्शक वयस्क माँ मौसी भौणी और युवा बंधु मान अभिनंदन जनाऊँ। ये मंच कार्यक्रम आवश्यकता ये पड़ा जे वर्तमान सारा भारत को साइबर ठकईर बड़ धरण शिकार होगा तार वार्ता आपको देवाई ये मनोरंजन भितर यात्रा मंच उपर आम मात्र 5 मिनिट 10 मिनिट आप समय उपस्थित अच्छा आम विंध्यापुर आईआईसी श्रीजुक्त रंजन कुमार मल्लिक ये मंच ये विषय बहुत बार आलोचना ये अंचल सिंहपुर व्यवसायी संघ सिंहपुर काली पूजा एवं यही सांस्कृतिक कार्यक्रम एक धर्मीय वातावरण को सृष्टि कर निज भीतर गोटे भाईचारा सृष्टि करने ये व्यवसाय संघ जार विश्वास प्रमाण सहित रवि दीर्घ 79 वर्ष एक व्यवस्थित ढंग आज उपस्थित सम्मानीय विंध्यापुर थाना भारप्राप्त अधिकारी श्रीयुक्त रंजन कुमार मल्लिक महोदय एवं यही यात्रा पार्टी परिचालक मुख्य नायक मोर भाई भाई मनोज राय पाखे अच्छा विंध्यापुर वरिष्ठ पुलिस बाहिनी समस्त कार्यकर्ता एवं व्यवसायी आईआईसी कहले किंतु ये सुविधा मिली आईआईसी गोटे आस्थिति अंचल सब प्रकार दुर्नीति अत्याचार विरोध करने साधारण लोक सागर अच्छी आज आपण मान तरफ से व्यवसाय संघ साधारण लोक इच्छा शक्ति साकार करने समर्पित करूँ एवं जो मंच आपण मान की 4 दिन एक मनोरंजन धन्यवाद महोदय धन्यवाद पूजा कमिटी समस्त सदस्य आज शिवरात्रि समस्त दर्शक मंडली समस्त नमस्कार जाओ राज्य सरकार तरफ वर्तमान साइबर सचेतनता सप्ताह चली सप्ताह आम बुली बुली विभिन्न यात्रा पेंडाल विभिन्न बजार विभिन्न स्थान में आम सचेतनता करुँ आज साइबर सचेतनता गोटे विराट समस्या भाव में साइबर ठगी गोटे विराट समस्या भाव में बर्तमान आम आगे ठिया आम समाज आगे प्रत्येक दिन कहीं ना कहीं साइबर फ्रड मान साइबर ठग मान द्वारा लक्ष लक्ष टकर शिकार होती यार गोटे निराकरण होची आम जब सचेतन हवा ताले साइबर ठकई बंद विभिन्न प्रकार मेसेज आप मोबाइल को आपण मैंने समस्ते से मेसेज परखा दरकार जदि बुझीपार निकट संपर्क जो जानते पचारतु ऑनलाइन गेमिंग हो ऑनलाइन शॉपिंग हो विभिन्न विभिन्न आप ट्रांजैक्शन कर बैंकिंग ट्रांजैक्शन से विभिन्न ठगे सफल हो
ତେଣୁ ମୁଁ ଆଜି ଅନୁରୋଧ କରିବି ବିରଳ ପ୍ରତିଭା ସମ୍ପନ୍ନ ପ୍ରଶାସନ ଚିନ୍ତା ଓ ଚେତନା ସମ୍ମାନିତ ଦରଦୀ ମଣିଷ ପ୍ରଶାସନକୁ ବ୍ରତ ଭାବେ ଆଦରି ସକ୍ରିୟ ନିଷ୍ଠା ଚେଷ୍ଟା ଓ ବ୍ୟବସାୟ କରିଛନ୍ତି। ଉକ୍ତ କ୍ଷେତ୍ରରେ ଆପଣ ପ୍ରେରଣାର ରୂପେ ଉଲ୍ଲେଖନୀୟ ଦକ୍ଷତା ପ୍ରତିପାଦନ କରିଛନ୍ତି ଓ ସାଇବର ସୁରକ୍ଷା ଅଭିଯାନ ସଚେତନତା ମାଧ୍ୟମରେ ଆପଣ ହେଉଛନ୍ତି ସୃଜନଶୀଳତାର ମୂର୍ତ୍ତିମନ୍ତ ପ୍ରତୀକ। ଆପଣଙ୍କ ପରିଜଣେ ଅନନ୍ୟ ପ୍ରତିଭାଧାରୀ ପ୍ରଶାସନକୁ ସିଂହପୁର ବ୍ୟବସାୟୀ ସଂଘ ପକ୍ଷରୁ ଆଜିର ଏହି 79ତମ ପୂଜା ଉତ୍ସବରେ ଓ ଉପରୋକ୍ତ ମାଧ୍ୟମରେ ଆପଣଙ୍କୁ ଭକ୍ତିପୂର୍ଣ୍ଣ ନମସ୍କାର ଜ୍ଞାପନ କରି ନିଜକୁ ଗୌରବାନ୍ୱିତ ମନେ କରୁଛୁ। ମା କାଳୀଙ୍କ ଅପାର କରୁଣାରୁ ଏବଂ ଶୁଭାଶିଷ ସ୍ପର୍ଶରେ ଆପଣଙ୍କ ଚଲାପଥ କୁସୁମିତ ହେଉ। ଏତିକି ଶୁଭକାମନା। ଯାତ୍ରା ମଞ୍ଚର ଯେ 4 ଦିନ ଧରି ଆମକୁ ରଙ୍ଗୀନ ରଙ୍ଗମଞ୍ଚରେ ଆମକୁ ହସାଇଛନ୍ତି କନ୍ଦାଇଛନ୍ତି ଏବଂ ପରିଚାଳନା କ୍ଷେତ୍ରରେ ତାଙ୍କର ବହୁତ ଭୂମିକା ରହିଛି। ଆମେ ପରିବାରରେ ଆମ ପରିବାରକୁ ସଜାଡ଼ିବାକୁ କେତେ ଆମକୁ କଷ୍ଟ ହେଉଛି, କିନ୍ତୁ ସେ ବହୁତ ଜଣ ପରିବାରକୁ ଏକାଠି କରି ଏହି ଯାତ୍ରା ମଞ୍ଚକୁ ସୁପରିଚାଳନା କରିଥିବାରୁ ଯାତ୍ରା ପରିଚାଳକ ମୁନା ଭାଇ ଆମର ମନୋଜ ବାବୁ ତାଙ୍କୁ ବର୍ତ୍ତମାନ ସମ୍ବର୍ଦ୍ଧିତ କରିବେ ଶ୍ରୀଯୁକ୍ତ ନିରଞ୍ଜନ ବେଉରିଆ ଯେ ସମ୍ପାଦକ ଅଛନ୍ତି। ଯାତ୍ରା ସ୍ୱପ୍ନମହଲ ପରିବାରକୁ ଅଭିନନ୍ଦନ। ଓଡ଼ିଶା ଯାତ୍ରା ଜଗତରେ ଚହଳ ସୃଷ୍ଟି କରି ସୁନାମ ଅର୍ଜନ କରିଥିବା ଅପେରାମାନଙ୍କ ମଧ୍ୟରେ ଯାତ୍ରା ସ୍ୱପ୍ନମହଲ ଏକ ଅନନ୍ୟ ପ୍ରତୀକ। ଏହି ଅପେରାର କଳାକାର ବୃନ୍ଦଙ୍କର କଳା ନେତୃତ୍ୱପୂର୍ଣ୍ଣ ସ୍ରୋତ ବାରି ହୋଇଥାଏ, ଦର୍ଶକଙ୍କ ମନ୍ତ୍ରମଗ୍ନ କରିଥାଏ। ଏଥିପାଇଁ ସିଂହପୁର ବ୍ୟବସାୟୀ ସଂଘ ତରଫରୁ ଯାତ୍ରା ସ୍ୱପ୍ନମହଲର ପ୍ରଯୋଜକ ତଥା ସମସ୍ତ କଳାକାର ପରିବାରକୁ ଅଶେଷ ଅଶେଷ ଧନ୍ୟବାଦ ସହ ତାଙ୍କର ଉନ୍ନତି କାମନା କରୁଅଛୁ। ଆଜିର ଏହି 79ତମ ପୂଜା ଉତ୍ସବରେ ଏହି ମାନପତ୍ର ଓ ଉପଯୋଜନ ମାଧ୍ୟମରେ କଳାକାର ପରିବାରକୁ କୃତଜ୍ଞତା ଜ୍ଞାପନ କରୁଛୁ। ସବୁଆଡ଼େ ଯାତ୍ରା ପୂଜା ଚାଲିଛି, ସବୁଆଡ଼େ ବ୍ୟବସାୟୀ ମଧ୍ୟ ଚାଲିଛି। ସିଂହପୁର ଠାରୁ ଯାଜପୁର ପର୍ଯ୍ୟନ୍ତ କାଳୀ ପୂଜା ଚାଲିଛି। ଆମର ପୂର୍ବତନ ବହୁ ଯେଉଁମାନେ ବ୍ୟବସାୟୀ ଥିଲେ ସେମାନେ ବହୁତ କଷ୍ଟରେ ଚାନ୍ଦା ଆଦାୟକୁ ମଧ୍ୟ ବନ୍ଦ କରିଛନ୍ତି। ବିଞ୍ଝାରପୁର ପୋଲିସ ପ୍ରଶାସନ ତରଫରୁ ଏହି ଚାନ୍ଦା ଆଦାୟକୁ ବିରୋଧ କରିଥିଲେ, ଆମକୁ ସହଯୋଗ କରିଥିଲେ। ସେଥିପାଇଁ ଆଉ ଥରେ ବିଞ୍ଝାରପୁର ପ୍ରଶାସନକୁ ଧନ୍ୟବାଦ। ଏବଂ ନୂଆଖାଇ ଆମର ସମ୍ପାଦକ ଯେ ନିରଞ୍ଜନ ବେଉରିଆ ଦୀର୍ଘ 35 ବର୍ଷ ଧରି ସମସ୍ତଙ୍କୁ ଗୋଟିଏ ସୂତ୍ରରେ ଏକାଠି କରିଛନ୍ତି। ତାଙ୍କୁ ଆମେ କିଛି ଦେଇପାରିବୁ ସତ, କିନ୍ତୁ ଆନ୍ତରିକ ଶୁଭେଚ୍ଛା ଜଣାଉଛୁ ଏବଂ ଶୁଭକାମନା କରୁଛୁ। ମୁଁ ଅନୁରୋଧ କରିବି ବିଞ୍ଝାରପୁରର ଥାନା ଆଇଆଇସି ଆସି ଆମର ସମ୍ପାଦକ ନିରଞ୍ଜନ ବେଉରିଆଙ୍କୁ ଉପଢୌକନ ଦେଇ ତାଙ୍କୁ ସମ୍ବର୍ଦ୍ଧିତ କରିବେ। ସର୍ବଶେଷରେ ମୁଁ ମୁନ୍ନା ଭାଇଙ୍କୁ କହିବି 2 ପଦ କଥା ରଖିବେ, ତାପରେ ଆମେ ସମସ୍ତେ ଯିବୁ ଏବଂ ଆପଣଙ୍କର ଯେଉଁ ଆସିଛନ୍ତି ମମିତା ପଣ୍ଡା ତାପରେ ଆସିବେ ଆଉ ମଞ୍ଚ ପରିଚାଳନା ମଧ୍ୟ ଆମର ଯେ କରୁଛନ୍ତି ସେ ଭାଇ କରିବେ।